မူပါဖူဖူဒိုးပွေဒိုးပွာဒုကနာချဖိုခဲလက်တေသူမောတကပမူချဘိုတကေမေတာဆဲရီပတူးနီလောကျနီကညောဆောကလိုဂျာရဲလိုတိတဖာပဒုကနာတေးနီဖဲဂွေလီလူကညောဆောကလိုရင်ဂျီအိုဖရီတာအေးရှားစကရင်ဆာဗေးဖေ့စ်ဘွတ်ဖော်ခုနီလောမောပွားဒုကနာချဖိုကူဟာကလဲဝဲဝဲတော့ဂျောဆူကလေဂျာတူဖီတညောကူအာနီတကေSo, oh, oh, to goodbye, yeah, da. No, can I roll to, no, you're the heat of pie.Thank you.
မတေဦးအစောရရစင်နွေအစောပိုခိစီခီဒေါ်တူလခိစင်နွေဒေါ်အဝဲတိအဝဲဆောဝဲလေကောကာလီလာအပူအဖမှုဒေါ်ယေရှုစီဘောတာလေပွာကညောဖူခွိုင်ကဘာတဟီလောကွေအောလေစူပွာကညောဆူပူဒေါ်ကဘာတီအောဒေါ်တဲနီတနီကရဆုထုကေဝဲလောဒေါ်အဝဲတိအတူရသားဥဝဲတို့မာလောဒေါ်ဒူအဟေဆူကဘရနောဒေါ်ပွာလေအခိတွဲစီတကပန်နေဟေဆူဆောပိထရောအိုဒေါ်စီဝဒသူတရာဟိသွဲစစ်တပန်နဲ့မိတမိပါလို့စီဝဒအမြလီတို့ဒူးအလန်နုစုဟိပူတော်ယေရှုကတော်ဘလော့တို့စီဝဒဆိုရှိမောနဆုကမောနေတလေတအသွင်းမိကြီးပခုအသွင်းမိကြီးဟခုအစောပတ်တဖာဟိနေလေမတတဖာလေလဲအဖူခါဒဝဲလဲအပွားအကလည်းဒေါ်စပိတရူစီဘောလဲပွားကလောတို့ယေရှုစီဘောမာသာဒီနေတော်အဖူခါတဖာနေပူဖလေဝဲလောဘတ်ဆာတော်ဒီတော်ပသူတကဲထော့တလောခရလောတကြီးတော်လေစုပေါ်လေဒေါ်ကိုယ်လောတခွဲတပိတကြီးဒေါ်ညံ့လေအဟဲထော့ကတူတပိကိနေအော်တော်အော်ထွာထားခုဒိုနဂတိစီတရှာကေလာလောဟိနေအဝဲနေတော်ဟိလော်လွပွားတဖန်နေလေယောဂောဒိုလေနောဂောတကိတိုင်မေခရီယတတာခုကစောလောTu ko ta go te ve ra ko kwa te na ki na ta e ta kwi te ki ra ko kwa te na ki ra ko kwa ko kwa te ra ko kwa te na ki na na kle do do bo na bo na.နီလာခိကထိုနီကရခုစီတဲ့လာခုလာချော်နီတော့ခရနီခိကထိုခိစီလီလာခုစီတတော်မေဝဲစနီအတော်ဘူးတစီခွီနီတနီအုပ်ဝီနီနီလော
မောဖွာဒုကနာဇာဖိုခဲလက်အမှုအခုသူဖိတညောဘုဒ္ဓဘူဒာသူရဲ့ထောပိုးနေတကေယာတရမနောဂျစ်တကပဖလားထော်ရဲ့တက်ွက်ချီဆိုးမှုလဲဖွာဒုကနာဇာဖိုတေတဖာအကုန်နီနောမုဇနီဤလဲပတကွာချီဆိုးမှုဇာအောလီတတခုဆောလဲဇာဖိုဂရပါလောနီဘွာမိဝဲဖဲယိုဟာဆဲတုဟုအဆဲဘိုလူစီတဲဒူလဲရစီတဲနီလောជីတကိုတေဟုပတကွာချီဆိုးမှုဇာအနွီးတေတဖာပခါရောကိုဘူဆောစရီအိုဂီဂလိုအိုလီဝဲတန်ရီနေလောခေါပလိုအကြလူအဝဲပေါ်မူတေတဖာသဲတာကူစာဖလေတော့ညာစရာဘီဝီအလော်ခီပတာကွာတီဆုံမို့ကြဤမိကတော့ဝဲဖဲခေါပလိုပကြဖဝဲလီတတာကူဆော်ဒီဆိုယဟကွဲဝဲဆဲတို့ခုအဖဲမူနေလောမုဒနီဤလီတတာကူဆော်ဆဲဘူးပချီကတော့ဆိုင်ရှုခရစ်စီဝဲလဲအမီဝဲကူလာအဟဲလိုလမှုခုနီလောအာဤမေဇာဂီလာအတုတိန်တော်ချောပွားရွာအဂိအကလူဒေါ်ပွားဤစရီလာဖိုတိတဖာအကြကဒုကတိချာလဲစောမှုရှိအဖောခုနီလောရွာမကြလဲပေါ်ညောတိတဖာအကိုမိဝဲအကြဟီလိုဝဲကုမာနာလဲမှုခုနီလောကဆိုင်ရှုခရစ်တာစီဝဲလဲအမိဝဲကူလာအဟဲလိုလမှုခုဤလဲပွားဤစရီလာဖိုတိတဖာအကိုမေဇာလဲအနာဘောတိဝဲတို့ကဲထောကြရင်လဲအဝဲတိကကဒုကတိကြအဟောနီလောမိလဲအကြစိတာဒီဤအဟောပွာယူဒဖူတိတဖာကမဲကမဝဲတတုကလဲတို့ကဲထောဝဲဇာဖူတိပလောကိုလဲအဝဲတိအဟောနီလောအဝဲတိစီဝဲပွာဤမစ်စောယူတဖူခွာယေရှုတမိပါအမှုတို့အပါနေပတိညာတမိပါမိမိဒီနေတော့ဘာမလူလဲအစီဝဲယေဟဲလောလမ်ခုလဲနီလောအနနောတခောပွားသစ်တဖာဤတတိညာဝဲကဆိုင်ရှုခရစ်မေဝဲမကြမတာလောကြည့်လောဆက်ပါနီလောပါမနူလဲပွားညောသစ်တဖာတတိညာဝဲကဆိုင်ရှုခရစ်ပါနီလဲကဆိုင်ရှုခရစ်စီဝဲယပါလဲအမဲလောယာနေမေတမိုးပါတော့ပွားဟစီအိုတတိပါနောတရပါနီလောအခုဇာဇူလိုတော့တညာအော်ဒီအမေဝဲပက္ကဆာတော့ဘေယွာမိဝဲပတာစစ်ဆဲကေရွာကြကိုပွားနီလောခေါ်ခါဆိုးကတဲ့မိကြလဲရွာစားထော်ဝဲနီလောပတခုချဲရွာပါတော့မိတာရွာကြခုထဲထော်ပွားနီလောကရေကြလဲပခပတာစီရွာဦးတော့မာကြသမီးလလမိဝဲပတာစစ်ဆဲကေရွာကြကိုပွားနီလောဘုဇနီဤလဲလီတတာကုဆော့ဘူးပတိညာပါဝဲလဲဘွားကညောတိတဖာပါကြကွဲမှုဩပါစာအဝဲတစီဆဲကေဒါကုဩကကရဘပါပါနီလောကတိကဝဲအတူအတချောဘူးနီလောချိပါဝဲကဆိုင်ရှုခရတီအမီဝဲပွာစုတေးခော်တေးဖူတကလဲဝိနစာရီနီနောဂျာကဲထုံညုံနုတာတော့ပွာခဲဤခဲဤဒီနီအတူနီနောလဲချဲအကွေရွာပက္ကစာကိုဒီတူပကမာတာခေကြောင့်ပွားကြမှာလဲပက္ကစာကိုအကြဟဲအဝဲစုပူလဲဂျာအူတကုမီကုမျိုးအဘူးခေါ်ဖလိုလဲပွာကညောအကလူကလူတီတဖာဘူးပါစာလဲကြဒူလိုပကဆိုင်ရှုခရစ်ကိုပညိုးကွိညောညူအော်နီလောကဆိုင်ရှုခရစ်စီဝဲရဲရအီမေချောင်မူကိုနီလောဒါကတို့လဲအမီရဲရအီမေချာလဲဘာခါတော့ယွာမီတလောကဆိုင်ရှုခရစ်သူဝဲဒါကတို့လဲအမီရဲရအီလဲကဆာတာဝဲအော်နီလောဖဲအစီဝဲလဲအမီဝဲချောင်မူအကိုအခါတမီချဲလဲအပါဖလားထော်ဝဲချမအတလဲဂျာလူမီစာအပူပါတော့မေချာလဲအပါခါတော့ကြအမှုဦးရဲ့ဒေါကတော်ညာအတာသူလို့နဲ့လို့ကြအတာပါသူပါတာအတာဆက်လို့လို့အတာတော့ဘာကစားရတော့ပေါကညောတေတဖာဒေါကရဲ့ကြလဲလီတာတက်ခုစောပါဖလားတော်ဝဲကဆိုင်ရှုခရစ်ဦးအကလို့ကြတေတဖာဤမိဝဲကြနေရင်ပါလဲကိုမှုနီတဲ့ပတာအမှုဦးရဲ့အခေါ်နေလောပတတိညာဝဲပက္ကစတော်ပယွာပတတူးလိုဝဲပက္ကစတော်ပယွာဤမိဝဲပဒုအိုထောတာတာဝီလို့တို့လဲပက္ကစတာဝဲအဘူးတော့ပပရီပတာတော့ဇန်နီနေပါလဲမိတူတော့တသေးဝဲဒီတို့ပကောမူဝဲလဲလဲပွပွဲအော်နီလောဖီဖူးတေတပါအော်ဂျီလီဝဲကိုမာနာနီလောပါစာကူဤမိဒါဂျာလန်တော့ခိုးတော်တော့ဖီဖူးတေတပါတီးဂျီလီဝဲလီနီလောအနွန်တော့တခောဘွာအာဒီအာဂတေတပါမိလဲအကြတဲ့ပါတော့ဂျောက်ပူးထော်ထော်တာဝဲကဆာရွာအဟူတီးဂျီလီဝဲလီနီလောပါစာကိုယ်လည်းရွာပက္ကစဒူမနီဘွားဤမ
မေကိုလည်းအတူမနိဘွားတောင်မူနေလောဇာတို့နိကူဤမိဝဲပစာပဖို့ဟုလိုပတာတော်ရွာခေါပလလပကဆိုင်ရှုခရီနီလောမာကတော့တဘလကဆိုင်ရှုခရီစီဝဲကိုလည်းယဟိနေမိညာလည်းယဟိလည်းဟောခုအကြောင်းမူဥဟောနီလောအခောပညောမိဝဲအကြာဟိလောအနော်ခိုးမှုဘွားလက်အကြာအကြာကွိဘူးနီလောကဆာနော်ခိုးမှုဘွားလက်အတတမူဟာချော်ဝဲလက်သူစညာလုံးမိဝဲကြောင်းမူအနော်ဝီတော့နီလောအခုလာကြလူမိစာကိုဘလို့တဲ့အပူတခုလပတိုနီဒီပါကိုဘူးစောစရိအကတော်ပချုကဖပွဲရွာလက်အမူဝဲအဖိုးခွာကဆိုင်ရှုခရီယလာတာဘာပါကဆာရွာတာတော့တာစောစရိကဆာအတမဟုတာအပူနတာတူတိနတအတူမနိပါဟခုလက်တာကြောင့်မူနီလောကဆိုင်ရှုခရီအနော်တာကဆိုင်ရှုခရီအတမီတာတော့ကဆိုင်ရှုခရီအတဲ့တော့အတသူညောတာညောတာကဆိုင်ရှုခရီအတသူပါတတိတော့အကြောင်းမူတာခုမေဟနုဝဲစုကြောင့်အမှုအဝဲအဘူးတော့မေဝဲပကဒိုနိဘကိုဘူးစောစရိနနော်နီလောပကြာဒိုနိဝဲကိုဘူးစောစရိတပွားကြဲဤမေပတိညာဩကတိဝဲတိလေဒါစီစဲကမေဝဲပကြာဒိုနိကိုဘူးစောစရိဝိအလောခီပကဲချော်ဝဲပွားတိလေတကလည်းမေပအမှုအဝဲပဝဲတိလေခေါပလိုလဲကြာရီတိတဖာဤအဖောခုပတိညာဝဲလဲပဒိုနိဝဲကိုဤယာပတ္တုနိဘကိုပါပတိစီဝဲနီလောမောပကတိနောချောကေစောပောလူချာကတူတူတော်ဘွာလဲမုတ္တနီဤလီဖာခိတတတော်လက်အမေဝဲဖဲအဖစ်ဆုဆဲတော်လူဤဆဲဝတသီတူလက်ဆဲတူရဲ့ဆဲဖို့ခိနေတကေဒောမီဝဲဒီဤနီလောကရေကြအခါဒောချာတတူဒောချာတဟိဒောချာကလာတာဒောဒူတွေချာဒေါကရဲ့ကြဲအကြတော့ခဲလဲနေကွီတေကွီတကေဒေါဝီတာဆူလို့ဒူတာသူကညောတာကညောလို့ဒူတာပလာလို့ဒူတာနီးရောလည်းခရီဘူးပလာဒူကြအတူနေတကေနီလောဂျာလူဂျာပါလက်ဂျာလူစောစရိအဖောကိုဤလဲဂျာတို့နေဂျာပလာကွီပစာကမာတေတဖာဟောမေဝဲပဂျာလူထောခုဂျာလဲလဲစစ်စစ်ဟုတော့ကဆိုင်ရှုခရီတာအမှုအဟဲအကြဖြစ်ကြမှာကြာအတာသူဒီအတလည်းသူစညာလူနီလောခေါပလိုပကြလူထောပကြအမှုဝဲစုကစားအိုဘူးရွာပကစားကတိမဝဲတာခေးစားပေါ်အတာမှာလဲဟုတ်ခုကလဲကိုခေါပလိုလည်းပကြအမှုဝဲတော့ပကြဖြစ်တာမှာတေတဖောက်ဘူးနီနော်ပေါ်ဒုကနာချဖူခဲလဲမော်ရွာဆွေးဘသူထောဘူးနီတကေSee blue you are a hiya muka ko pero sa te pha ela da ho ko le pa sa po ko ko kali a nyu see blue you are a hiya te du wa to do klo pi la te su wa sa te pi de ma to po li to do po si la yo see blue you are do ma le healle kana huta ko you know six she talk for all look at us you be gay all lo you don't need to shake to see the mala like a fall You are a baby
ਜਿਤ ਕੋ ਲਾਓ ਖੋਡੋ ਗਨਾ ਵੇ ਕਨਿਓ ਸੋ ਕਲੋ ਜਾਰੇ ਲੋ ਕਲੇਲੋ ਤੇ ਤਫਾ ਪਸੀ ਬਲੂ ਬਾ ਦੂ ਕੋ ਆਨੀ ਲੋ ਆਰਵੀ ਕਨਿਓ ਸੋ ਕਲੋ ਜਾਰੇ ਲੋ ਕਲੇਲੋ ਤੇ ਤਫਾ ਪਤੇ ਡੋ ਗਨਾ ਬਾ ਸੀ ਕੋ ਲੈ ਰੇਂਜ ਯੂ ਵਰਟਰ ਏਸ਼ੀਅਨ ਕ੍ਰਿਨ ਸਰਵੇ ਫੇਸਬੁੱਕ ਫੋ ਖੂ ਮੀ ਹੀ ਆਰਵੀ ਸਕੋ ਯੂਟਿਊਬ ਚੈਨਲ ਫੋ ਖੂ ਡੋ ਲੈ ਇੰਸਟਾਗ੍ਰਾਮ ਰੋ ਟਵਿੱਟਰ ਤੇ ਤਫਾ ਫੋ ਖੂ ਅਖਾ ਡੋ ਕਨਿਓ ਸੋ ਕਲੋ ਜਾਰੇ ਲੋ ਕਲੇਲੋ ਤੇ ਤਫਾ ਡੋ ਗਨਾ ਤੀ ਵੇ ਸੀ ਕੋ ਨੀ ਲੋ ਡਬਲਯੂ ਡੋ ਮਾ ਨੀ ਲੋ ਮੋ ਯੋ ਸੁਈ ਬਾ ਦੂ ਕੋ ਆ ਚਕੀ